ສະບາຍດີພີ່ນ້ອງເມືອງໄທ, ສະບາຍດີຄົນລາວທີ່ຮຽກຢູ່ເມືອງໄທ ແລ້ວກໍສະບາຍດີພີ່ນ້ອງເມືອງໄທເໝິດທຸກໆຄົນເລີຍ. ທຸກຄົນ, ມື້ນີ້ບ່າວໂບນີ້ຊິພາພີ່ນ້ອງເມືອງໄທ ແລ້ວກໍພີ່ນ້ອງເມືອງລາວເຮົາໄດ້ໄປເຫັນໄປເບິ່ງນຳກັນ ວ່າການລ່ອງເຮືອ ຫຼືວ່າການຂີ່ເຮືອຊົມວິວຂອງເມືອງໄທອະລັງການສ່ຳໃດນະທຸກຄົນ, ກໍຄືວິວຫຼັກລ້ານ ແຕ່ວ່າເງິນໄມ່ເຖິງ 100 ບາດນະທຸກຄົນ ທີ່ນັ່ງ ຫຼືວ່າຂີ່ເຮືອຊົມວິວຢູ່ໃນໃຈກາງແມ່ນ້ຳເຈົ້າພະຍາ ຫຼືແຖວໄອຄອນສະຫຍາມ. ປາໂທ້ ບ່າວໂບນີ້ຄິດວ່າຖ້າວ່າເກັບເງິນປະມານ 4-5,000 ບາດນີ້ກໍໄປໄດ້ນະ ສຳລັບການໄປທ່ຽວທີ່ນັ້ນ. ເອົາງົບທີ່ທ່ຽວທີ່ນັ້ນເນາະ ກໍຄືງົບທີ່ນັ່ງລົດຕ່າງຫາກເນາະ. ແຕ່ວ່າຄິດວ່າບ່າວໂບນີ້ຊິໄປ ແລ້ວກໍຊິຕິດຕໍ່ພີ່ຊາຍທີ່ຢູ່ການຈະນະບູລີ ເພາະວ່າບ່າວໂບນີ້ໄດ້ຮູ້ຈັກເພິ່ນ ແລ້ວກໍຈະຫາໂອກາດໄດ້ໄປເມືອງໄທໃຫ້ໄດ້. ກໍຄືໄປ ບໍ່ຮູ້ວ່າກ່ອນທີ່ຈະເກັບເງິນໄດ້ຮອດມື້ນັ້ນ ລາຄາມັນຊິຂຶ້ນ ຫຼືວ່າຊິສ່ຳເກົ່າເນາະ, ເພາະວ່າອັນນີ້ແມ່ນປີ 2026 ແຕ່ວ່າລາຄາຍັງ 40 ບາດ ສຳລັບຄົນທີ່ນັ່ງເຮືອ ຫຼືວ່ານັ່ງຊົມວິວຕາເວັນຕົກທີ່ແມ່ນ້ຳເຈົ້າພະຍາ. ມາທຸກຄົນ ເປັນແນວໃດ ເຮົາໄປເບິ່ງ ໄປຕິດຕາມນຳກັນເນາະ. ແລ້ວກໍກ່ອນທີ່ຈະໄປເບິ່ງ ຢ່າລືມກົດໄລ ກົດ Subscribe ກົດກະດິ່ງ ເພື່ອເປັນກຳລັງໃຈໃຫ້ບ່າວລາວ ໃຫ້ບ່າວບຸນມານີຄົນນີ້ເດີ. ແລ້ວກໍຕ້ອງຂໍອະນຸຍາດເດີ ເຈົ້າຂອງຄລິບທີ່ນຳຄລິບມາແນະນຳ ມາເຜີຍແຜ່ຕໍ່ ເພາະວ່າເປັນຄລິບທີ່ບ່າວບຸນມານີມັກແຮງ ເພາະວ່າໄດ້ເຫັນວິວ ເຫັນຕຶກ ເຫັນຄວາມສວຍງາມຂອງເມືອງໄທ ກໍເລີຍວ່ານຳຄລິບມາສະເໜີຕໍ່. ໂອເຄ ໄປເບິ່ງຄລິບກັນເລີຍພີ່ນ້ອງ. ສະຫວັດດີຄັບຜົມ ຄລິບນີ້ຜົມພາທຸກຄົນມາລ່ອງເຮືອເໝືອນເດີມນະຄັບຜົມ ແລ້ວກໍມາອັບເດດລາຄາຄ່າຕົ໋ວດ້ວຍທຸກຄົນວ່າເທົ່າໄຫຼ່ນະຄັບ. ມາອັບເດດລາຄາຄ່າຕົ໋ວ ຫຼືວ່າປີ້ ຍັງເໝືອນເດີມຢູ່ນະຄັບຜົມ 40 ບາດ 40 ບາດ ຄັບ 40 ບາດ ພີ່ນ້ອງເມືອງໄທເອີຍ. ເປັນຫຍັງພີ່ນ້ອງເມືອງໄທຈຶ່ງເອົາຖືກຂະໜາດນີ້? ເພາະວ່າຄິດວ່າມີນັກທ່ອງທ່ຽວຊາວຕ່າງຊາດມາທ່ຽວຫຼາຍຫັ້ນເນາະ. ເອົາ 40 ບາດກໍຫຼາຍແລ້ວ. ທຸກຄົນມາເບິ່ງບັນຍາກາດນຳກັນເນາະ. ບໍ່ຮູ້ວ່າແມ່ນສະພານຫຍັງແດ່ນະທຸກຄົນ, ມີຫຼາຍສະພານແຮງຢູ່ໃນເຂດນີ້ເນາະ, ຢູ່ໃນສະພານພະລາມເກົ້າ ອີ່ຫຍັງ ບໍ່ແມ່ນ ອັນນີ້ນະ ຈະບໍ່ແມ່ນສະພານພະລາມເກົ້າເນາະ. ສະພານ ບໍ່ຄ່ອຍແຈ້ງ ຄລິບກໍຕັດໄປກ່ອນລະ. ເຫັນບໍ່ທຸກຄົນ ນັ່ງເຮືອມາກໍຈະເຫັນຕຶກ ແລ້ວກໍວິວຊ່ວງຕາເວັນຕົກ ແລ້ວກໍມີເຮືອຫຼາຍຄັນທີ່ແລ່ນເທິງນ້ຳນະ ເຫັນບໍ່ທຸກຄົນ? ຄືນີ້ຈະເປັນເຮືອທີ່ສຳລັບນັກທ່ອງທ່ຽວ ຫຼືວ່ານັກທີ່ຈະຂຶ້ນເຮືອນີ້ເນາະ ຊົມວິວໄປຈຸດໜຶ່ງຫາຈຸດໜຶ່ງ ເປັນຄິວ ເປັນຄິວ ຫຼືວ່າເປັນທ່າຫັ້ນນະ ຄວາມລາວຈະເອີ້ນວ່າເປັນທ່າບັກ ທ່າບັກ. ຜູ້ໂດຍສານສາມາດໄປຕະຫຼາດວັງຫຼັງ ເພຊຣາດ ໄດ້ທີ່ທ່າເຮືອນີ້ Next pier. ຊາວຕ່າງຊາດເນາະທຸກຄົນເນາະ, ສ່ວນຫຼາຍຈະເປັນຊາວຕ່າງຊາດທັງນັ້ນທີ່ຂຶ້ນເຮືອ ແລ້ວກໍນັ່ງຊົມວິວ. ຫຼັກໆແມ່ນຈະເຫັນຄວາມສວຍງາມຂອງຕຶກຢູ່ໃນກຸງເທບເນາະທຸກຄົນ, ເປັນຕຶກທີ່ແບບສູງແຮງ. ພຣານນົກ ພຣານນົກ ສຳລັບຜູ້ໂດຍສານທີ່ຈະຂຶ້ນທ່າເຮືອນີ້ ກະລຸນາຕຽມຕົວລໍບໍລິເວນດ້ານທ້າຍເຮືອ. ຈະມີການປະກາດຕະຫຼອດເນາະ, ຈະມີການປະກາດຕະຫຼອດວ່າຈະລົງທ່າໃດ ແລະ ຮັບຢູ່ໃສ, ຄົນຊິຂຶ້ນຢູ່ໃສ, ໄດ້ປະກາດຕະຫຼອດເລີຍ. Mind the gap between the boat and the pier. ນີ້ ບໍ່ຮູ້ວ່າອັນນີ້ມັນທ່າວັງຫຼວງ ວັງຫຼັງ ວັງຫຼົງ ອ່ານພາສາໄທບໍ່ອອກ. ວ້າວ ທຸກຄົນເຫັນບໍ່ ວິວທິວທັດ ແລ້ວກໍເປັນຕຶກທຸກຄົນ ສຸດສາຍຕາເລີຍນະ. ຈະມາຮັບຜູ້ໂດຍສານ ຫຼືວ່າຮັບນັກທ່ອງທ່ຽວທີ່ຈະຂຶ້ນເຮືອແຕ່ລະຈຸດເນາະ. ໂອ້ໂຫ ຢາກໄປນັ່ງ ຢາກໄປຊົມວິວອີກຈັກຄັ້ງໃນຊີວິດນະ ຢາກລອງເບິ່ງ. ໂອ້ໂຫ ທຸກຄົນ ມະຫາລາດ ມະຫາລາດ ທ່າມະຫາລາດ ໃຊ່ໄໝຄັບ? ຜູ້ໃດທີ່ຮູ້ກໍຢ່າລືມຄອມເມັນບອກບ່າວບຸນມະນີແດ່ເດີ. Please stand by at the exit. ໂປດໃຊ້ຄວາມລະມັດລະວັງຂະນະກ້າວອອກຈາກເຮືອ. Please mind the gap. ໄປຕໍ່ແລ້ວທຸກຄົນ ເຫັນບໍ່? ເລີ່ມເຫັນແລ້ວ ເລີ່ມເຂົ້າໄປໃນບ່ອນທີ່ມີຕຶກສູງໆແລ້ວຕອນນີ້. ທ່າຊ້າງຄັບຜົມ N9 ນະຄັບຜົມ ທ່າຊ້າງນີ້ກໍສາມາດເດີນທາງໄປ ເຈົ້າຂອງຄລິບເນາະ ພະບໍລົມມະຫາລາຊະວັງນະຄັບຜົມ ເຈົ້າຂອງຄລິບທີ່ກຳລັງ ກຳລັງ ອໍ ຈະໄດ້ຂີ່ເຮືອ ອັນນີ້ທ່າຊ້າງ ແລ້ວກໍຈະໄປທີ່ວັດເນາະ ມັນຈະມີທຸກທ່າ ແລະ ທ່າບັກ ທີ່ລາວເອີ້ນວ່າທ່າບັກ. ວັດອະລຸນນະຄັບ ວັດອະລຸນ ເປັນວັດທີ່ສວຍງາມທີ່ເມືອງໄທແຫຼະ ທີ່ບ່າວບຸນມະນີໄດ້ເຫັນຄລິບເນາະ ທຸກໆຄລິບທີ່ໄດ້ຣີວິວກໍໄດ້ເຫັນຫຼາຍໆຢູທູບເບີທີ່ໄດ້ໄປຣີວິວວັດເນາະ ວັດອະລຸນ. ວ້າວ ທຸກຄົນເຫັນບໍ່? ເບິ່ງທ້ອງຟ້າ ເບິ່ງທິວທັດ ເບິ່ງອັນຕຶກ ເບິ່ງອາຄານເດີທຸກຄົນ ແລ້ວກໍເປັນເບິ່ງເຮືອຕອນນີ້ ຄືເຮົາໄດ້ຢູ່ໃຈກາງແມ່ນ້ຳເຈົ້າພະຍາ ໄມ່ໃຊ່ເຮົານະ ກໍຄືນັກທ່ອງທ່ຽວ ແລ້ວກໍຄລິບນີ້ດ້ວຍນະ ແລ້ວກໍຄິດວ່າບ່າວບຸນມະນີຕ້ອງໄດ້ໄປເບິ່ງ ໄປຊົມແລ້ວແຫຼະ ຫາຕັງເກັບຕັງໄປກ່ອນທຸກຄົນ. ຢ່າລືມໃຫ້ກຳລັງໃຈບ່າວບຸນມະນີທີ່ຈະທຳຄລິບ ແລ້ວກໍຊັບພອດໃນການທີ່ບໍ່ກົດຂ້າມວິດີໂອ ເພື່ອຈະໄດ້ມີຕັງໄປທ່ຽວ. ວ້າວ ທຸກຄົນເຫັນບໍ່? ກຳລັງເຫັນເຈດີແລ້ວ ເຈດີ ຫຼືວ່າເປັນທາດອະລຸນບໍ່ ທີ່ເວົ້າເມື່ອກີ້ເນາະ ທີ່ອັນເຈົ້າຂອງຊ່ອງໄດ້ເວົ້າເມື່ອກີ້ນີ້. ອ້າວ ໄປໃກ້ແລ້ວບໍ່ວັດ ຫຼືວ່າຍັງ? ອໍ ອັນນີ້ ວັນນີ້ວັດອະລຸນ ໂອ້ໂຫ ວັດອະລຸນ ມີການເປີດໄຟແບບສວຍນະ ເປັນວັດ ເປັນເຈດີເນາະທຸກຄົນ ຈະມີງານນະຄັບຜົມ. ນັກທ່ອງທ່ຽວ ບໍ່ມີໃຜທີ່ຈະມາເຖິງບ່ອນສວຍງາມ ທຸກໆສະຖານທີ່ນີ້ແຫຼະ ຈະຫຍິບກ້ອງໄປຖ່າຍ ຫຍິບກ້ອງຕົວເອງມາຖ່າຍທຸກໆສະຖານທີ່ເລີຍຂອງເມືອງໄທນີ້ເນາະ ເພາະວ່າມັນວິວງາມແຮງນະທຸກຄົນ ວິວແລ້ວກະທຸກຢ່າງ ໂອ້ ງາມ. ຄົນເຕັມເລີຍ ເຫັນບໍ່ທຸກຄົນ? ຄົນຂຶ້ນ ແລ້ວກະມີຄົນລົງ ຕອນນີ້ແບບຄົນເຕັມຢູ່ໃນອັນນີ້ເລີຍນະທຸກຄົນ ເຕັມເຮືອເລີຍ. ສ່ວນຫຼາຍກໍຈະເປັນຊາວຕ່າງຊາດເນາະ ຄົນເກົາຫຼີ ຍີ່ປຸ່ນ ສ່ວນຫຼາຍທີ່ຈະມາໄທເນາະ ເຫັນບໍ່ທຸກຄົນ? ຕອນນີ້ເລີ່ມເຂົ້າໄປໃນຕຶກທີ່ມີຕຶກເນາະ. ວ້າວ ເນີ່ຍຄັບຜົມ ກໍມາຮັບນັກທ່ອງທ່ຽວນະຄັບຜົມ ຢູ່ທີ່ທ່າເຮືອລາຊິນີນະຄັບ ທ່າເຮືອລາຊິນີ. ບຸນນີ້ອາດຊິເບິ່ງຄລິບແບບນີ້ຕະຫຼອດ ແລ້ວກໍເຊື່ອວ່າມື້ໜຶ່ງໄດ້ໄປກໍຈະໄດ້ຮູ້ສະຖານທີ່ແບບນີ້ຫັ້ນນະທຸກຄົນ. ວ້າ ຮາຮາ ເຮືອຍາວມາກທຸກຄົນ. ທັງໃຫຍ່ທັງຍາວເລີຍເຮືອ. ອັນນີ້ຈະເປັນສະພານ ລອດສະພານກໍເປັນ ຄືຈຸດທີ່ສຽວທີ່ສຸດເນາະທຸກຄົນເນາະ ເພາະວ່າຄິດວ່າມັນໜ້າຈະດາດສະພານເລີຍ. ເຫັນບໍ່? ອັນນີ້ສະພານພະປົກເກົ້າ ສະພານພະປົກເກົ້າ. ໂອ້ໂຫ ໃຫຍ່ມາກ. ວ້າວ ທຸກຄົນເຫັນບໍ່? ຕຶກ ເຫັນຕຶກສູງໆ ເຫັນບໍ່? ຢາກໄປ ໄປທ່ຽວ ໄປຊົມ. ເຫັນບໍ່ທຸກຄົນ? ກໍຈະມີເຮືອເນາະ ໃຫຍ່ມາກ. ນັກທ່ອງທ່ຽວເຕັມເຮືອເລີຍ ໂບກມືບາຍບາຍກັນເລີຍ. ສຸດຍອດເລີຍທຸກຄົນ. ແມ່ນ້ຳເຈົ້າພະຍາງາມແຮງເນາະທຸກຄົນ ເຫັນບໍ່? ເລີ່ມເຫັນຕຶກສູງໆເລີຍທຸກຄົນ. ຕຶກມະຫານະຄອນກໍເຫັນຢູ່ແມ່ນບໍ່ ທາງໜ້າ. ວ້າວ ນີ້ແຫຼະທຸກຄົນເນາະ ຢາກໄປ ຄຳໃດກໍຢາກໄປ ຢາກໄປເມືອງໄທ ແຕ່ວ່າຍັງບໍ່ມີໂອກາດໄປຈັກເທື່ອ ຢູ່ໃນກຸງເທບເນາະ. ທີ່ຈິງອັນໄດ້ໄປແລ້ວ ຕ່າງຈັງຫວັດເນາະ ຕ່າງຈັງຫວັດ ຕ່າງແຂວງ ຕ່າງອຳເພີ ກໍໄດ້ໄປແລ້ວ ແຕ່ວ່າຍັງກຸງເທບມະຫານະຄອນເນາະ ຍັງບໍ່ໄດ້ໄປ. ຄິດວ່າມື້ໜຶ່ງຕ້ອງໄດ້ໄປໃຫ້ໄດ້ເນາະ ຄິດວ່າ ແລ້ວກໍເຊື່ອວ່າຕ້ອງໄດ້ໄປ ເກັບເງິນໄປນະທຸກຄົນເນາະ. ເຫັນບໍ່ທຸກຄົນ ເລີ່ມເຫັນຕຶກສູງໆແລ້ວ ເປັນສິ່ງທີ່ປະທັບໃຈຫຼາຍເນາະ ຕຶກສູງ ແລ້ວກໍ ໂອ້ໂຫ ອາຄານທຸກຄົນ. ນີ້ນະທຸກຄົນ ບໍ່ແມ່ນພາບ AI ເນາະ ພາບຈິງ ຄົນຖ່າຍກໍເປັນຄົນຈິງໆ ບໍ່ແມ່ນຕົວສະແດງ. ໂອ້ໂຫ ຕຶກ ວ້າວ ສຸດຍອດເລີຍທຸກຄົນເນາະ ສຸດຍອດຈິງໆເລີຍ. ຢາກໄປ ຢາກໄປສຳຜັດ ຢາກໄປນັ່ງເຮືອ ຢາກໄປລອງຈັກຄັ້ງໜຶ່ງໃນຊີວິດ. ວ້າວ ຕຶກທຸກຄົນ. ຄືນັກທ່ອງທ່ຽວນີ້ເຕັມເລີຍທຸກຄົນເນາະ ທຸກເຮືອທຸກລຳທີ່ເປັນເຮືອ ເຫັນບໍ່ທຸກຄົນ? ວ້າວ ນັກທ່ອງທ່ຽວເຕັມທີ່ ພື້ນທີ່ໄອຄອນສະຫຍາມເລີຍເນາະ ຢູ່ທາງລ່າງ. ປາດໂທ້ ທຸກຄົນເອີຍ ໄອຄອນສະຫຍາມ ໄອຄອນສະຫຍາມ ไอคอน สยาม สำหรับผู้โดยสารที่จะขึ้นท่าเรือนี้ กรุณาเตรียมตัวรอบริเวณด้านท้ายเรือ ไอคอนสยาม ไอคอนสยาม ລົດນີ້ ລົດເຮືອເນາະ ຈອດທີ່ໄອຄອນສະຫຍາມ Please stand by at the exit. ໂປຣດໃຊ້ຄວາມລະມັດລະວັງຂະນະ ถึงไอคอนสยามแล้วครับผม ส่วนมากนักท่องเที่ยวเขาก็จะลงอยู่ที่ไอคอนสยามนี่จะเยอะนะครับ ສ່ວນຫຼາຍນັກທ່ອງທ່ຽວຈະລົງຢູ່ທີ່ໄອຄອນສະຫຍາມ. ຕອນນີ້ແສງສວຍມາກ ທ້ອງຟ້າສວຍຈິງທຸກຄົນ. ສວຍມາກທຸກຄົນ ຊ່ວງເວລານີ້ພະອາທິດຕົກນະຄັບຜົມ ແສງມັນກໍຈະເປັນແບບນີ້ເລີຍທຸກຄົນ ສວຍມາກ. ໂອ້ໂຫ ນັກທ່ອງທ່ຽວຫຼາຍແຮງເນາະທຸກຄົນ. ເຖິງ 6 ໂມງຍັງ? ໂອເຄທຸກຄົນ ກໍເປັນວ່າສຳລັບຄລິບນີ້ ຜົມກໍຈະໄດ້ຂໍຈົບຄລິບເອົາໄວ້ພຽງເທົ່ານີ້ກ່ອນນະຄັບຜົມ ແລ້ວໄວ້ເຈີກັນໃໝ່ຄລິບໜ້າ ສະຫວັດດີຄັບ. ຄລິບເຮົາກໍຈົບລົງໄປແລ້ວເນາະທຸກຄົນ ກໍຄືທຸກຄົນໄດ້ເຫັນນຳກັນຫັ້ນແຫຼະວ່າ ວິວຫຼັກລ້ານ ແຕ່ວ່າເງິນບໍ່ຮອດ 100 ບາດ 40 ບາດຕໍ່ຄົນເທົ່ານັ້ນທີ່ໄດ້ນັ່ງເຮືອຊົມວິວ ຊົມທິວທັດ ຊົມຕຶກອາຄານ ນັ່ງເຮືອ. ໂອ້ໂຫ ທຸກຄົນ ນີ້ແຫຼະເມືອງໄທເຮົາທຸກຄົນ ແບບທຸກຢ່າງລາຄາກໍໂອເຄ ແລ້ວກະເຮັດໃຫ້ດຶງດູດຊາວຕ່າງຊາດເຂົ້າມາທ່ຽວຫຼາຍ ມາຊົມຫຼາຍແບບນີ້ນະທຸກຄົນ. ກໍຕົວເອງຜູ້ໜຶ່ງທີ່ເບິ່ງຕະຫຼອດ ເບິ່ງຄລິບຕະຫຼອດ ແລ້ວກໍຢາກໄປ ແລ້ວກໍເຊື່ອວ່າມື້ໜຶ່ງຕ້ອງໄດ້ໄປ. ກະຂອບໃຈທຸກຄົນທີ່ຍັງຕິດຕາມ ຂອບໃຈທຸກຄົນທີ່ຍັງຊັບພອດໃນການບໍ່ຂ້າມໂຄສະນາ ແລ້ວກໍຍັງຮັກແພງບ່າວບຸນມານີ. ຂໍໃຫ້ທຸກຄົນມີສຸຂະພາບແຂງແຮງ ແລ້ວກໍຢ່າລືມຕິດຕາມຄລິບຕໍ່ໆໄປ. ສະຫວັດດີຄັບ.